ໃຫ້ເຈົ້າຢູ່ບໍ່ເຮີ້ຍ? ມັນອອກໃຫ້ເທີຢູ່ບໍ່ອັນນີ້ນະ? ໂອ້ຍ ຫຍ້າກະຫ່ຽວໝົດແລ້ວ ຫວດໃຫ້ຂ້ອຍແດ່ ເຄື່ອງປູກນີ້ນະ. ແຕກເນາະນີ້ນະ. ໂອ້ຍ ຕົ້ນກະຈຽບນີ້ພັດແຕກເບິດແລ້ວພີ່ນ້ອງ. ໝາກກະຈຽບ ກະຈຽບ ກະຈຽບ ນາງວ່າ ອັນນີ້ໃສ່ ສະຫວັດດີອີກຕອນແລງໆເດີຈ້າທຸກຄົນ. ນາງຫົດສວນຫົດສວນທ່າ ລົງໄປຫາເລືອກບັກມ່ວງຊຸມຍາຍນີ້ ແຕ່ວ່າຫອມຂ້ອຍນີ້ບໍ່ຊົງຊິອອກເນາະ. ມັນເປັນຈັ່ງໃດພີ່ນ້ອງ? ມັນຄືບໍ່ປົ່ງໜໍ່ປົ່ງອີ່ຫຍັງອອກ? ຜັກບົ່ວຜັກເບ້ຍຂ້ອຍນີ້ນະ ມັນບໍ່ຊົງອອກອີ່ຫຼີໃດນີ້ນະ. ໂອ້ຍ ເຮັດຫຍັງກິນເດ້ກັບບັກເຂືອນີ້ພີ່ນ້ອງເອີຍ ມະເຂືອເຫຼົ່ານີ້. ໂອ້ ມະເຂືອມ່ວງກະເຕັມຕົ້ນຢູ່ ຈັກຊິເຮັດຫຍັງກິນ ກິນກັບເດ້ເນາະ ເຍີະເດ້. ລົງໄປເບິ່ງຊຸມພໍ່ໃຫຍ່ລຳໄຍ ຍາຍນີເພິ່ນເອົາໝາກມ່ວງກໍພີ່ນ້ອງເອີຍ ເລືອກໝາກມ່ວງມາໄວ້ບົ່ມ ໝາກມ່ວງຄຳ ໝາກມ່ວງແກ້ວເຮົານັ້ນແຫຼະຈ້າ ໝາກມ່ວງພື້ນບ້ານລາວ. ສ່ວນຖົ່ວກໍຫົດໄວ້ອີກຄ່ະ ເພື່ອວ່າຊິໄດ້ເກັບອີກ. ໂອ້ ຄືເປັນສັ່ນໆເດ້ ບາດນີ້ຄືຫິວເຂົ້າບໍ່ວະ? ໂອ້ຍ ຝຸ່ນຂີ້ງົວບັກນີ້ ພີ່ນ້ອງ ບໍ່ໄດ້ເກັບ ໄມ່ໄດ້ເກັບເລີຍ. ເຮັດຫຍັງບໍ່ໄດ້ຈ້າຊ່ວງນີ້ ແຕ່ສາວຫາຍໃຈຢ່າງດຽວ. ໂອ້ຍ ນາງນີ້ເລີ່ມເປັນສາວແລ້ວເນີ້ຍ ນາງນີ້ເລີ່ມເປັນສາວແລ້ວຈ້າ. ນາງນີ້ລູກສາວ ສາວຍາຍນີຈ້າ ນ້ຳເງິນ. ນາງອັນນີ້ກໍຄືຊິທ້ອງ ພີ່ນ້ອງເອີຍ ທ້ອງຫັ້ນນະແມ່ ຈ້າ ຈ້າ ຕ່ອຍແລ້ວຈ້າ. ມາເນີ ເທີຢ່າແຫ່ຊັ້ນໄດ້ໄໝ? ໂອ້ ນາງໃບໂພຊັ້ນ ນາງພໍໃຈ. ເບິ່ງຊິສຸເຟືອງລົງໃຫ້ ອີເຟືອງກໍຢູ່ຫຼັງຄາພີ່ນ້ອງ. ເຟືອງກອງບັກໃຫຍ່ກິນເບິດ ຈັກງົວເພິ່ນງົວໂຕ ເຂົ້າມາກິນ. ອັ່ງທັງຈາຍ ນົມນາງນັ້ນເບັ່ງຕະຫຼອດ ນາງອັນນີ້ ທ້ອງກໍໃຫຍ່ໆ. ກິນ ກິນແຕ່ເຟືອງແຫ້ງນີ້ແຫຼະ ໄມ່ມີຫຍ້າໃຫ້ກິນ ໄດ້ບໍ່? ບໍ່ມີແຕນບໍ່? ເອົາລະ ຄືເປັນສັ່ນໆລະບາດນີ້ ພີ່ນ້ອງເອີຍ ຄືເປັນສັ່ນໆ ຫິວເຂົ້າບໍ່? ໄດ້ຈັກໝາກຈີນ່າ? ໂອ້ຍ ມັນຊິສົ່ງໄດ້ໄປ ນາງດຸຍພັດ ນາງດຸຍເລົ່າອັນຂຶ້ນໄປອີ່ຫຍັງ ນາງເຮັດບຸນຢູ່ມື້ອື່ນ. ສະຫວັດດີຈ້າ ຈີນ່າ. ໂອ້ຍ ຫິວເຂົ້າໄດ໋ນີ້ ສັ່ນຢູ່ດຽວນີ້. ຫາເລືອກໝາກມ່ວງໄປບົ່ມ ໄປບົ່ມ ມັນແຕກບໍ່? ໂອ້ຍ ໃຫ້ລາວປິດ ໃຫ້ລາວປິດໃສ່ອັນ ແມ່ນ ໃສ່ເອົາມາໃຫ້ກິນແດ່. ໂອ້ ຕາຍ ລູບອອກນະແມ່. ມັນສຸກບໍ່ນີ້ ນັ້ນນະ ມາໃຫ້ໄປກິນກັບເຂົ້າໃນທີ່ສັ່ນເດ້ດຽວນີ້. ມັນສຸກຄາຕົ້ນເຫລອ? ນີ້ເຂົາຊິມາກິນກັບເຂົ້າກ່ອນ ພີ່ນ້ອງເອີຍ. ໂອ້ຍ ສັ່ນຢອກໆຢູ່. ໂອ້ຍ ກິນແຕ່ເຂົ້າປຸ້ນເບິດມື້ ຂ້າບໍ່ໄດ້ຕົກທ້ອງ. ນັ້ນ ຕົກອີກແລ້ວ ຈີນ່າ ຕົກອີກແລ້ວ ມົດແດງກັດ. ໝາກມ່ວງກໍປີນີ້ມັນບໍ່ດົກປານໃດພີ່ນ້ອງເອີຍ ປີນີ້ມັນບໍ່ດົກປານໃດ ມັນເປັນຍ້ອນມາແຕ່ຂ້າງນີ້. ໂອ້ຍ ມື້ນີ້ນີ້ມາເປັນຢູ່ແຕ່ວ່າງ່ານີ້ແຫຼະນີ້ນະ ເພາະວ່າປີນີ້ນະ ແນ່ ພັດເປັນດອກຊ້ອນຂຶ້ນອີກແລ້ວ ມື້ນີ້ນີ້ນະ. ໂອ້ຍ ຊິໄດ້ກິນຍາມໜ້າຂະໜາດນີ້ລະພີ່ນ້ອງເອີຍ ນີ້ເປັນດອກຊ້ອນຂຶ້ນພວກນີ້. ຈັບ ເນາະ ກໍຝົນຕົກມາໃສ່ ມັນດອກງາມ ມັນບໍ່ມີແມງໄມ້ປີນີ້ນັ້ນ. ດອກຊ້ອນຂຶ້ນມາທາງນີ້ນະ ໄດ້ກິນຍາມໜ້າຈ້າ ໄຄຢູ່ ກໍໄດ້ກິນສົ້ມກິນແຊວ. ໝາກມ່ວງຕົ້ນນີ້ຈັກຊິວ່າຈັກປີ ເກີດມາກໍເຫັນເລີຍ ຕັ້ງແຕ່ຄາວພໍ່ໃຫຍ່ແມ່ໃຫຍ່ພຸ້ນ ມັນກໍຕັ້ງວ່າຍືນອີ່ຫຼີເນາະ. ຕະກີ້ມັນມີສາມຕົ້ນວາງແຖວນີ້ພີ່ນ້ອງ ແຕ່ວ່າມັນຕາຍດວງຈໍມັນ. ໂອ້ຍ ໜໍ່ໄມ້ເຂົານີ້ຈະວ່າຈຸລຸກຈະເດັກຢູ່ບໍ່ຈັກ. ແໜງມັນກໍພຸ້ນ. ເອົາຫຼາຍໆເດີຈີນາ ຫຼາຍໆເດີ. ຈະໄປຢືນຕິໃສ່ໝົກຄຸຍມົດແດງເຮີ້ຍ ມັນກະກັດລະວະ. ມາຫາເກືອໄກ່ກັນ ມາເຈືອໃຈ. ມາເດີ ມາເດີ ຄັນຊິຂຶ້ນເດີ. ເຮົາມານອນສອງມື້ແລ້ວຈ້າ ນາງຈີນາ ມານອນນຳປ້າສອງວັນແລ້ວ. ໂອ້ຍ ກິນເຟືອງເກັ່ງເດີງົວນ້ອຍຂ້ອຍກະເດີ. ນີ້ ອັນນີ້ບໍ່ໄດ້ມາຮຸບລົງໄປໃສ່ອັນຂີ້ໝູ ຄຸກໃສ່ກັບຂີ້ໝູນີ້ຄັກເລີຍ. ຝົນຕົກມາໃສ່ອີກ ໂອ້ຍ ຄອງມິດຄອງມ້ອຍ ພີ່ນ້ອງເອີຍ. ທາງໃດກະໄປ ທາງໃດກະຈົ່ມແຕ່ຮ້ອນແຕ່ຮົນ ທາງໃດກະຮ້ອນ ທາງໃດກະຮ້ອນ. ລະເອົາເຂົ້າໃສ່ຄອກເປັດໃຫ້ນຳແດ່. ເກັບ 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 ເກັບ. ໂອ້ ໝົດແລ້ວ ດຽວຈະມາເກ່ຍຈ້າ ດຽວເຂົາຈະມາເກ່ຍ. ໂຕໃຫຍ່ກະໂຕໃຫຍ່ ໂຕນ້ອຍກະຕັ້ງຕໍ່ນ້ອຍ. ນີ້ກະເອົາຜ້າອັນນີ້ມາກັງໝ່ອງຊຸມເພິ່ນຫຼິ້ນ ອັນນີ້ກະຮ້ອນໂພດໂພອີ່ຫຼີໃດ໋ ມືດຕື້ໆເລີຍ. ເຝົ້າທຳໄມ? ເຂົາແຍ່ງລັງໄປອີກແລ້ວເຫລອ? ໂອ້ຍ ນໍ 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 ມາດູກ່ອນຈ້າ ພີ່ນ້ອງ ມາດູຈ້າ. ເນ່ຍ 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 ອອກລູກເປັນເປັດ ໄກ່ອອກລູກເປັນເປັດ. ອຸ້ຍ ພີ່ນ້ອງ ໂອ້ຍ ໂຕນີ້ບໍ່ແມ່ນ ນີ້ນະ ຄືຍັງບໍ່ອອກຢູ່ ຢ່າຕອດຕິອີນີ້ ຫ່ວຍ. ໄກ່ອອກລູກເປັນເປັດ ໂຕນີ້ມັນຄືມາເບາະຢູ່ທາງອັນແຫຼມໆ ປົກກະຕິມັນຕ້ອງເບາະຂ້າງນີ້ຕິເນາະ. ເທີທຳໄມກັບຫົວກັບຫາງຈິງ ຍັງບໍ່ອອກຢູ່ ຄືຊ້າແທ້. ມີແຕ່ຂີ້ໄກ່ນະຄົນ ເບາະຕັ້ງແຕ່ມື້ວານນີ້ຍັງບໍ່ອອກ ໜາຄືວ່າແຫຼະ ມັນຂະຫຍັບບໍ່ໄດ້ເລີຍນີ້. ອອກບໍ່ໄດ້ບໍ່ເທີ? ທຳໄມ ທຳໄມ ທຳໄມ? ຢ່າຕອດ ຢ່າຕອດ ຢ່າເຮັດ ຢ່າເກັ່ງ. ຫ່ວຍ ມຶງຊິແນວໃດກັບກູ? ເບາະເບິດແລ້ວເນາະ. ເພາະວ່າໄຂ່ເປັດນັ້ນແຫຼະພີ່ນ້ອງເອີຍ ເອົາມາໃຫ້ໄກ່ຟັກ. ຊິອອກຢູ່ບໍ່ໝໍນີ້? ປານໄຂ່ເນົ່າແທ້ໂຕນີ້ພີ່ນ້ອງ. ໂອ້ຍ ມັນແຕກເນາະ ໂຕນີ້ ຂອບໄກ່ຍາດ. ຊິອອກຢູ່ບໍ່ນີ້ນະ? ນີ້ເບາະໝົດແລ້ວ ເບາະໝົດແລ້ວ ນີ້ກະເບາະແລ້ວ ເບາະແລ້ວ. ສອງ ສີ່ ຫົກ ແປດ 10 12 13 ໜ່ວຍນີ້ເຫລອ? ມັນເປັນຕາອອກຄ່ະ ເພາະວ່າມັນລ້າວ. ອອກເຂົ້າໄວ້ນີ້ກ່ອນ ອອກບໍ່ໄດ້ບໍ່ນາ? ມັນອອກບໍ່ໄດ້ ມັນແຄບພີ່ນ້ອງ. ທີ່ຈິງມັນອັນນັ້ນ ມັນພໍອອກໄດ້ແລ້ວ ແຕ່ວ່ານາງອອກໄມ່ໄດ້ ນາງອອກໄມ່ໄດ້ ເອົາອອກມາ ອຶບອັບ ອຶບອຶບ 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 ເພາະວ່າມັນອອກກ່ອນໄປເລີຍສອງໂຕພີ່ນ້ອງເອີຍ. ຊິໄດ້ຢູ່ປະມານ 15 ຕົວຈ້າ. ນາງອັນນີ້ກະເອົາມາຂັງໄວ້ ຄອບໄປຫາຍາດແຕ່ຫາງເປັດ. ເກັບ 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 ເກັບ. ສະຫວັດດີຕອນເຊົ້າເດີຈ້າພີ່ນ້ອງ ສະຫວັດດີເບິດສູ່ຜູ້ສູ່ຄົນຄ່ະ. ໜ້າຂ້ອຍກະເດ້ ຕື່ນມາກະຍັງຊິບວມໆຢູ່ຈັກໜ່ອຍຄ່ະ ຍັງບໍ່ທັນເຂົ້າທີ່ຈ້າພີ່ນ້ອງ. ເຮັດມາຂ້າງດຽວເບິດໜ້າ. ຍາດຮັງກັນສະໜັ່ນຢູ່. ວັນນີ້ກໍວັນທີ 13 ແລ້ວຈ້າພີ່ນ້ອງຈ້າ ວັນສົງການແລ້ວກໍສະບາຍດີປີໃໝ່ລາວ ແລະກະໄທພ້ອມເດີຈ້າພີ່ນ້ອງເດີ. ຂໍໃຫ້ໄປທ່ຽວຢ່າງມີຄວາມສຸກ ແຕ່ວ່າຊິໄດ້ໄປຫຼິ້ນນ້ຳຫຼິ້ນໃນບໍ່ປີນີ້ນະຄະ ຊິຖືກນ້ຳສາດບໍ່ຄະ? ຖາມນາງອຳມາລາວ່າໄປວຽງໄປວັງກະຖືກນ້ຳຖືກໃນບໍ່? ຄັນວ່າມັນບໍ່ຖືກນ້ຳຖືກໃນ ມັນຍັງແຫ້ງຄືເກົ່າ ກະກັບມາບ້ານເຮົາສາ ຈ້າ ມາເອົານ້ຳບາດານບ້ານເຮົາລ້າງສະຫີນັ້ນ ກະເລີຍວ່າ ດັນດົນໄປຮອດພຸ້ນກະຍັງຫີແຫ້ງຄືເກົ່າ ແລ້ວກະ ໂອ້ຍ ມາຫາສາອີນ້ອຍ ມາຫາເລາະຈ້າງເຊີງແຖວບ້ານເອົາສາ ຈະເປັນບ້ານແລ່ນນຳຄຸຍອັນດຽວເທົ່າເນາະ. ຊິໃຫ້ເວົ້າແປດໆຫຼາຍ ມັນບໍ່ໄດ້ເຄືອບຄຳ ແຕ່ວ່າໂອ້ຍ ໄທວຽງນັ້ນ ຄືຊິເປັນບ້ານນຳອັນດຽວກະດອກກະເດຍແທ້ເນາະ ພີ່ນ້ອງເອີຍ. ຄົນບ້ານນອກບ້ານນາກະຄືກັນນັ້ນແຫຼະ ຄັນໃຫ້ມີເງິນຈ້າງເຂົາ ໂອ້ຍ ໄກ່ນີ້ກະເມື່ອຍນຳມາຢອດມາແຢດ ມັນຄັງຫຼາຍແຫຼະ ມັນຊິແນວນີ້ແຫຼະ ໂຕຕຸ້ຍກະຕຸ້ຍ ໂຕໃຫຍ່ກະຕັກໂຕໃຫຍ່ເດີຈ້ະ ໂຕບໍ່ໃຫຍ່ກະບໍ່ໃຫຍ່. ນ້ຳເບິດແລ້ວບໍ່? ອາຫານກະເບິດແລ້ວ ໃສ່ຢາຖ່າຍທ້ອງແລ້ວຫັ້ນນະ ຊິເສັດແລ້ວ ຍິງແຂ້ວແລ້ວ. ວັນນີ້ເຮົາຈະຂຶ້ນໄປຝາກຂອງໃຫ້ແມ່ກ່ອນ ພີ່ນ້ອງເອີຍ ແລ້ວກະເຈ້ດຸ້ຍເພິ່ນເລົ່າ ເພິ່ນເລົ່າ ເພິ່ນເລົ່າ ເພິ່ນນັ້ນເຮັດບຸນສັງຄະທານຂຶ້ນເຮືອນເພິ່ນບໍ່ ມື້ນີ້ປີໃໝ່ປີເມືອງ ເພິ່ນຜູກຄົງຜູກແຂນບໍ່ ຄືໃດນີ້ແຫຼະ ຊິໄປແວ່ນາງຢູ່ຈ້າ. ກິນບໍ່ໄດ້ເນາະ ເຂົ້າເປືອກມັນໃສ່ລົງມານີ້ ບໍ່ກິນ ບໍ່ກິນ ດຽວຊິໄປເອົາມາໃຫ້ໃໝ່. ນີ້ລະ ເປັດໂຕມັນເກີດກ່ອນສອງໂຕນະ ເອົາເຂົ້າມາໃສ່ນຳໝູ່ກັບນຳໄກ່ ດຽວໃຫ້ມັນອອກມາໝົດ ຈັ່ງຊິເອົາມາໃສ່ຄອກຂີ້ເປັດ ແຍກອອກຈ້າ. ໄມ່ມີໝູຄ່ະ ໄມ່ມີໝູ ມີແຕ່ເປັດກັບໄກ່. ເປັດເບົານ້ຳລະມັນໃຫຍ່ເນາະ ກໍພໍໄດ້ຂາຍແລ້ວເພິ່ນ. ຂອງເຈຊີນະມີແຕ່ໄກ່. ຊ່ວງນີ້ໄປລ້າງຖັງກ່ອນ. ຮອດຄິວລົດເມ ເຫັນເຂົາສາຢູ່ບຶນໆ ຖ້າວ່າພໍຂວັນອື່ນ ອ້າຍກຳລັງຊິເຂົ້າງານແຕ່ງ. ຫິວ ຫິວເຫລອ? ກິນນ້ຳໄປຊະກ່ອນ ດຽວຈະໄປເອົາອາຫານມາໃຫ້ນະເລັກໆ. ມື້ນີ້ຊຸມຈີນ່າຊິໄປທ່ຽວກັນ ຈະໄປທ່ຽວແຖວໃດ? ຊິໄປທ່ຽວລົງລີງ ເພິ່ນວ່າ ຈະໄປສຸຍ ໄປຫຼິ້ນນ້ຳຢູ່ສຸຍ. ທີແລກເພິ່ນຊວນໄປຢູ່ ເພິ່ນ ໂອ້ຍ ຄືຍາກແທ້. ວັນນີ້ຈະຂຶ້ນໄປຝາກຂອງຢູ່ປາກຊ່ອງກ່ອນ. ຝາກຂອງກິນລົງໃຫ້ຄຸນແມ່ກ່ອນຈ້າພີ່ນ້ອງ. ຂອງຢູ່ຂອງກິນ ເກືອເປັດເກືອໄກ່ກ່ອນຈ້າ. ຕຸກຕຸກກະຕຸກຕຸກ ຕຸກຕຸກກະຕຸກຕຸກ ຕຸກຕຸກກະຕຸກຕຸກຕັກ ນີ້ ຫວຍເດ້. ຈີນ່າໄປໃສ? ຈີນ່າໄປໃສ? ຢາກໄປ ຢາກໄປ ຢາກໄປເດ້. ເອົາໄປໂພດບໍ່? ຊິເອົາຈີນ່າໄປໂພດນຳລີງ. ໄປຫາຕູ້ ແລ້ວໄປພາພ້ອມ. ໂອ້ ວັດໜອງນ້ຳຈັນພ້ອມ ໄປໄໝ? ໂອ້ ໂອ້ ໂຫຫຼາຍ ເຮົາອີກພຸ້ນ ຕະຫຼອດ ຕະຫຼອດຢູ່ ໂຫຫຼາ ຕະຫຼອດໄປເຮັດຫຍັງ? ເພິ່ນເດ ເອົາເອື້ອຍຊີກັບໂອໄປນຳ. ເຈົ້າບອກແລ້ວຍັງບໍ່ໃຫ້ຂ້ອຍນັ່ງຫຼັງ ຫາກຂ້ອຍນັ່ງຫຼັງຂ້ອຍໜ້າດຳ. ຮະ? ສະບາຍດີປ້າລຸງຍັງ? ໃສ່ຊຸດນີ້ບໍ່? ຮະ? ສະບາຍດີປ້າລຸງຍັງ? ສະບາຍດີ. ແມ່ ຂ້ອຍຊິເອົາເອື້ອຍຊີກັບໂອໄປນຳ. ເຈົ້າມີໝ່ອງໃຫ້ຂ້ອຍນັ່ງບໍ່? ແນ່ໃຈວ່າລາວຊິໄປ? ແມ່ຂ້ອຍບອກວ່າ ໄປໂຮງຮຽນ ໄປເກືອປາຜາ ໄປລ້ຽງຕູ້. ໂອ້ຍ ຊິໄປນຳຢູ່ບໍ່ເດ້? ໄປຫາຕຽມຂອງເຮີ້ຍ ຝາກຂຶ້ນໃສ່ລົດລາວຂຶ້ນກ່ອນ. ໂອ້ຍ ເຈົ້າຊິໃສ່ຊຸດນີ້ບໍ່? ແນ່ ເຮັດແນວໃດຊະ? ຂ້ອຍຊິນັ່ງຂ້າງໜ້າດ້ວຍໄດ໋ ຂ້ອຍຢ້ານໜ້າດຳ. ຢ້ານໜ້າດຳ. ເຈົ້ານະໄດ໋ຢ້ານໜ້າດຳ. ໂອ້ຍ ຊິໄປໃສແດ່ມື້ນີ້ນະ? ໄປເບິ່ງຕູ້. ໄປເບິ່ງຕູ້. ຕູ້ອີຫຍັງ? ຕູ້ໂຕບັກໃຫຍ່. ຕູ້ໃນໃສ? ຕູ້. ໂຄລາເດ້ ໄປນຳເຂົາບໍ່? ໂຄລາ ຊິໄປນຳເຂົາບໍ່? ໂຄລາເຝົ້າບ້ານ ແກ່ຂາຕອດໆ ແມ່ນບໍ່ໂຄລາ? ເຕ້ຍເອີຍເຕ້ຍ ແຈ້ເອີຍແຈ້ ມີລູກຈັກໂຕ? ເທີຄືໄດ້ລູກຫຼາຍແທ້ຈະ? ໂອ້ຍ ເປັນຊັງອັນໄກ່ ເປັນອັນຂີ້ຕິດກົ້ນນີ້ເດ້ເນາະ ບໍ່ເຂົ້າໃຈ. ກິນກໍຄືວ່າກິນຫົວອາຫານຢູ່. ລົດໄດ້ໄກ່ນ້ອຍ ບໍ່ຍັງແລ້ວແຫຼະ ມັນເປັນຂີ້ຕິດກົ້ນຕິດດາກນັ້ນນີ້ແຫຼະ. ຈ້າ ບາຍພີ່ນ້ອງເອີຍ ຄລິບນີ້ກໍຊິບໍ່ມີຫຍັງຫຼາຍຈ້າ. ຕື່ນມາເກືອເປັດເກືອໄກ່ ແລ້ວຊິໄປຝາກຂອງຂົນສົ່ງອັນນະ ເຂົາປິດ ບໍ່ໄດ້ຝາກແລ້ວຈ້າ. ຊິໄດ້ຂຶ້ນອັນນີ້ ແຕ່ອັນນີ້ນາງດຸຍ ແລ້ວກໍຊິກັບລົງມາ ເພາະວ່າມີນັດຢູ່ທີ່ບ້ານສາວວັນນະຈ້າ. ຝາກບອກແດ່ເດີຈ້າ ແອມມາລາກໍຄັນບໍ່ໄດ້ກໍລົງມາເດີຈ້າ. ລົງມາບ້ານເຮົາເດີຈ້າ ຄັນບໍ່ມ່ວນແລ້ວກໍໄດ້ນະຄະ. ຕາມຄລິບໜ້າແລ້ວກັນຈ້າພີ່ນ້ອງເອີຍ.